ବର୍ଷା ପାଣି ସମସ୍ୟାକୁ ନେଇ ଧୋବେଇ ଗାଁରେ ରାସ୍ତା ଅବରୋଧ। ନୂଆପଡ଼ା ଜିଲ୍ଲା ବୋଡେନ ବ୍ଲକ ଭଇଁସାଦାନୀ ଗ୍ରାମ ପଞ୍ଚାୟତ ଅଧୀନସ୍ଥ ଧୋବେଇ ଗ୍ରାମରେ ପାନୀୟ ଜଳର ଉତ୍କଟ ସମସ୍ୟାକୁ ନେଇ ଗ୍ରାମର ଶତାଧିକ ମହିଳା ଓ ପୁରୁଷ ଗରା ମାଠିଆ ରଖି ରାସ୍ତା ଅବରୋଧ କରିଥିଲେ। ଏହି ସମସ୍ୟାକୁ ଜାଣିବା ପରେ ନୂଆପଡ଼ା ଜିଲ୍ଲା ସାହାଯ୍ୟ ସେନାର ଆବାହକ ଶ୍ରୀ ବେଣୁଧର ଜଗତ ଓ ସାମ୍ବାଦିକ ସଂଗଠନର ସଭାପତି ଶ୍ରୀ ବିଶିକେଶନ ପଣ୍ଡା ଓ ଅନ୍ୟାନ୍ୟ ସାମ୍ବାଦିକ ବନ୍ଧୁମାନେ ଧୋବେଇ ଗ୍ରାମକୁ ଯାଇ ସାଙ୍ଗେ ସାଙ୍ଗେ ବ୍ଲକ ପ୍ରଶାସନକୁ ଫୋନ ମାଧ୍ୟମରେ ଯୋଗାଯୋଗ କଲା ପରେ ବ୍ଲକ ପ୍ରଶାସନର କୁମ୍ଭକର୍ଣ୍ଣ ନିଦ୍ରା ଭଙ୍ଗ ହେଲା ଓ ବୋଡେନ ଜଳଯୋଗାଣ ବିଭାଗର କନିଷ୍ଠ ଯନ୍ତ୍ରୀ ଶ୍ରୀ ଅତିକାନ୍ତ ବାଲମୁଚୁଙ୍କୁ ଫୋନ ମାଧ୍ୟମରେ ଯୋଗାଯୋଗ କଲେ ମଧ୍ୟ କଲ୍ ଉଠେଇ ନଥିଲେ। ରାଜ୍ୟ ସରକାର ଶୁଦ୍ଧ ପାନୀୟ ଜଳ ଯୋଗାଣ ପାଇଁ କୋଟି କୋଟି ଟଙ୍କା ଖର୍ଚ୍ଚ କରୁଥିବା ବେଳେ ସେହି ଯୋଜନା ଅପହଞ୍ଚ ହୋଇ ରହିଯାଉଛି। ଜନସାଧାରଣଙ୍କ ସୂତ୍ରରୁ ଜଣାପଡ଼ିଛି କି ଧୋବେଇ ଗ୍ରାମରେ ଶୁଦ୍ଧ ପାନୀୟ ଜଳ ଯୋଗାଣ ପାଇଁ ବିନା ସୂଚନା ଫଳକରେ ଗ୍ରାମବାସୀଙ୍କୁ ଅନ୍ଧକାରରେ ରଖି ଏକ ବେସରକାରୀ ସ୍ଥାନରେ ଗଭୀର କୂଅ ଖନନ କରାଯାଇଛି। ଯଦି ବି ଗଭୀର କୂଅ ଖୋଳାଯାଇଛି, ତାହା ମଧ୍ୟ ଅର୍ଦ୍ଧ ସମ୍ପୂର୍ଣ୍ଣ ହୋଇଛି ଓ ତାହାର କୌଣସି ସୂଚନା ଫଳକ ଦେଖିବାକୁ ମିଳିନାହିଁ। ଏହି ସମସ୍ୟାର ସମାଧାନ ନହେଲେ ଧୋବେଇ ଗ୍ରାମବାସୀ ଓ ସାହାଯ୍ୟ ସେନାର ଆବାହକ ଶ୍ରୀ ବେଣୁଧର ଜଗତଙ୍କ ନେତୃତ୍ୱରେ ଗ୍ରାମବାସୀ ଓ ସାହାଯ୍ୟ ସେନା ବ୍ଲକ କାର୍ଯ୍ୟାଳୟରେ ଧାରଣା ଦେବା ଚେତାବନୀ ଦେଇଛନ୍ତି। ଧୋବେଇ, ଭଇଁସାଦାନୀ ପଞ୍ଚାୟତ, ବ୍ଲକ ବୋଡେନ। ଆରୁ ଏଟା ଆମ ଗାଁରୁ ପାଣି ନି ହେବାର୍ ସୂତ୍ରୁ ଆମେ ଏଟା ଅଭିଯାନ ବସା ହେଇଛେ। ପାଣି ନାଇଁ ପାଇ ପାରବାର୍ ଆମକେ। ଏଟା ପାଣି ଗତ ବର୍ଷ ଠାରୁ ମିଲା ହଉଥିଲା। ଇ ବର୍ଷ ଏଟା ହେଲା ନା 3 ଦିନ ହେଲା ଆମକୁ ପାଣି ନି ମିଲବାର୍। ସେ ତରଫୁ ଆମେ ପାଣି କାଜେ ଅଭିଯାନ କରାହେଇଛେ। ଆରୁ ପାଣି ଲାଗି ଆମେ ପାଣି, ଆମକୁ ପିଇବାକୁ ପାଣି ନି ମିଲବାର୍। ନଲକୂଆର ପାଣି ଖରାପ ବାହାରୁଛେ। ଆର୍ ନଲକୂଆର ପାଣି କିଛି କାଟି କଲେ ବି ଖରାପ ଲାଗୁଛେ ବୋଲିକରି ଏଟା ଗ୍ରିଭେନ୍ସ ନେ ଦିଆ ହେଇଥିଲା। ଗ୍ରିଭେନ୍ସ ନେ, ଖଇରା ଗ୍ରିଭେନ୍ସ ନେ ଦିଆ ହେଇଥିଲା, ଖଇରା ଗ୍ରିଭେନ୍ସ ନେ, ବୋଡେନ ଗ୍ରିଭେନ୍ସ ନେ ବି ଦିଆ ହେଇଥିଲା ଯେ କଲେକ୍ଟର ଆଜ୍ଞା କହିଲେ ଯେ ନାଇଁ, ସେ ଗାଁ ନେ ବି ତ ପାଣି ନାଇଁ। ଯେ ଜେଇ ମାନେ ସବୁ କହିଲେ ସେ ଗାଁ ନେ ବି ତ ପାଣି ନାଇଁ, ସ୍କୁଲ କେ ବି ପାଣି ଦିଆଯାଉ, ଆର୍ ଗାଁ କେ ବି ପାଣି ଦିଆଯାଉ, ଗୋଟେ ପାଣି ବସ୍ତି କେ ବି ଦିଆଯାଉ ବେଲେ। ପାଣି ଯଦି ନି ମିଲଲା ବେଲେ ଆଗାମୀ ଦିନେ କାଣା କରବ? ପାଣି ଯଦି ନାଇଁ ମିଲଲା ବେଲେ ବ୍ଲକ କେ ଯିମୁ ଆଜ୍ଞା। ବ୍ଲକ ନେ କାମ ନାଇଁ ହେଲେ? ବ୍ଲକ ନେ ନାଇଁ ଗଲେ ନୂଆପଡ଼ା ଯିମୁ। ଯେନ୍ତା କରି ହେଲେ ସରକାର କେ ତ କିଛି ଗୋଟେ ଜଣେମୁ, ସେମାନେ କେନ୍ଟା ବ୍ୟବସ୍ଥା କରୁଛନ୍ ଯେ ପାଣି ଲାଗି ତ ସବୁବେଲେ ଆମକେ ପାଣି ଦରକାର, ପାଣି ନି ହେଲେ ତ ଆମେ ଚଲି ପାରିମୁ ନାହିଁ। ହେଁ? ସେ ଅଭିଯାନରୁ ଆମେ ଏଟା କରାହଉଛେ। ଆରୁ ଯେନ୍ ଲୋକ୍ ପାଣି ଦଉଥିଲା, ସେ ଲୋକ୍ ବୋଲୁଛେ ମୁଇଁ ପାଣି ଲାଗି ସେ ମାଷ୍ଟର ମନା କଲା, ସେଥିର୍ ଲାଗି ଆମେ ପାଣିକୁ ବନ୍ଦ କରାଯାଇଛେ ବୋଲିକରି କହେଲା ପରେ ଆମେ ଏଟା ସ୍କୁଲ କେ ବି ଆସିଥିଲୁ ପାଣି ଲାଗି କହି, ଆଉ ଗାଁ ବାଲେ ବି ସବୁ ରୋଡ ରାସ୍ତାରେ ଆମେ ବସିଥିଲୁ। ଆଉ ମୁଇଁ ନୂଆପଡ଼ା ଜିଲ୍ଲା ସାହାଯ୍ୟ ସେନା ଜିଲ୍ଲା ସଭାପତି ଅଟେ। ଆଜି ଗ୍ରୀଷ୍ମ ଋତୁର ପ୍ରଥମ ପାଲିରେ ଧୋବେରେ ଯେନ୍ ପାଣିର ସଙ୍କଟ ଦେଖା ଦେଇଛେ, ବହୁତ ଦୁଃଖର କଥା ହେ ଯେ ଆଜି କୋଟି କୋଟି ଟଙ୍କା ସବ୍ ମାନେ ପାଣି ପାଇଁ ସରକାର ଦଉଛନ୍, କିନ୍ତୁ ଆଜି ଟୋପାଇ ପାଣି ପାଇଁ ତରସୁଛେ ଧୋବେ ଗାଁ। ଏଟା ଗୋଟେ ବଡ଼ ଦୁଃଖର କଥା, ଲଜ୍ଜାଜନକ ଘଟଣା ହେ। ଇ ଗାଁର ସମସ୍ୟା ମାନେ ବର୍ଷ ବର୍ଷ ଧରି ଚାଲିଛେ। ଆଜି ସ୍କୁଲରେ ପାଣି ତ କାଲି ଗାଁରେ ପାଣି ନି, କାଲି ଗାଁରେ ପାଣି ନି ତ ପରଦିନ ସ୍କୁଲରେ ପାଣି ନି। ପ୍ଲସ୍ ଯେତେ ନଳକୂଆ ଅଛେ, ସବୁ ଅଚଳ ଅବସ୍ଥାରେ ଅଛେ, ମାନେ ଚାଲିଛେ ବେଲେ ସେଟା ଫ୍ଲୋରାଇଡ୍ ପାଣି। କିନ୍ତୁ ଏହା ପ୍ରତି ପ୍ରଶାସନ ଜଲ୍ଦି ଯଦି ତୁରନ୍ତ ତୁରନ୍ତ ଯଦି ଏହାର ଯଦି ମାନେ ପଦକ୍ଷେପ ନେଇ ନିଆଯିବା, ତାହେଲେ ଆଗାମୀ ଦିନରେ ଭୟାବହ ଆନ୍ଦୋଳନ ହେବା। ସେଥିପାଇଁ ପ୍ରଶାସନ ଦାୟୀ ରହିବେ। ମାନେ ପାଣି ପାଇଁ ଯେନ୍ ଅବସ୍ଥା ଚାଲିଛେ ଗାଁରେ, ଆଜି ମୁଁ ବିଡିଓ ସହିତ କଥା ହଉଥିଲି, ଜେଇ ସହିତ କଥା ହଉଥିଲି ଯେ ସେ କଥା ଦେଇଛନ୍, ମାନେ 5-6 ଦିନ ଭିତରେ ଯଦି ପାଣିର ସମସ୍ୟା ନାଇଁ ହଉଛେ, ଆଗାମୀ ଦିନରେ ଭୟାବହ ଆନ୍ଦୋଳନ ହେବା। ଏତ୍କି କହି ମୋର୍ ମାନେ ଗାଁକେ ପାଣି ଦେବା ପାଇଁ ଅନୁରୋଧ କରୁଛେ ଗଭର୍ଣ୍ଣମେଣ୍ଟକେ ଆଉ ପ୍ରଶାସନକେ ଯେ ତୁରନ୍ତ ଆଜି ହିଁ ପାଣି ଗାଁରେ ଦିଆଯାଉ, ନାଇଁ ହେଲେ ପ୍ରଶାସନ ହିଁ ଦାୟୀ ରହବା। ନୂଆପଡ଼ାରୁ ଗଣେଶ ଚନ୍ଦ୍ର ବାଗଙ୍କ ରିପୋର୍ଟ, ଏଚ୍ଆର୍ ଟିଭି ଓଡ଼ିଆ।